ກໍຈະປິດທັນທີນະຄະ. ຂໍສຽງແດ່ຈັກໜ້ອຍເນາະ ເປັນກຳລັງໃຈ. ໃນໝູ່ບ້ານເດວເຈນແຫ່ງໜຶ່ງ ມີສອງອ້າຍນ້ອງທີ່ເປັນລູກກຳພ້າທີ່ຜູກພັນກັນມາຫຼາຍເນາະ, ແຕ່ພໍໃນມື້ໜຶ່ງອ້າຍຂອງລາວໄດ້ປ່ວຍໜັກ ໄດ້ມີເວລາໄດ້ຢູ່ແຄ່ 3 ວັນເທົ່ານັ້ນ. ໝໍກຳລັງມາ ອ້າຍຢ່າເປັນຫຍັງ. ໝໍ ໝໍ. ໝໍ ລອງອາການໜັກ. ໂອ້ ໝໍລູກໝາເລີຍນະ. ເຈົ້າໄດ້ຕົກຢູ່ໃນມືຂອງໝໍແລ້ວ. ດຽວໝໍຈະຊ່ອຍຢ່າງສຸດ ຝາກເດີໝໍ ຝາກແດ່. ດຽວໝໍຂໍເບິ່ງອາການຂອງອ້າຍຂອງເຈົ້າເດີ. ນັ້ນແຫຼະ ດຽວນີ້ໄມ່ໃຊ້ລະບົບເກົ່າແລ້ວ ມັນເທັກໂນໂລຢີທັນສະໄໝ. ແຂງໃຈໄວ້ ໝໍ ໝໍມາແລ້ວ ອ້າຍ ອ້າຍຕ້ອງຫາຍດີ. ເປັນຈັ່ງໃດໝໍ? ເຈົ້າທຳໃຈໄວ້ເດີ. ອີ່ຫຍັງໝໍ? ອ້າຍຂອງເຈົ້າຊິຢູ່ໄດ້ບໍ່ເກີນ 3 ມື້. ເອົ້າ ເປັນຫຍັງໝໍເວົ້າແບບນີ້? ເມື່ອກີ້ໝໍຍັງບອກວ່າຈະປົວ. ເຈົ້າໄດ້ປ່ວຍມະເຮັງໄລຍະສຸດທ້າຍ ເຈົ້າຈະຢູ່ໄດ້ແຕ່ອີກ 3 ມື້ເທົ່ານັ້ນ. ໝໍເສຍໃຈນຳເຈົ້າ. ໝໍ ເຈົ້າເອົາອ້າຍຂອງເຈົ້າກັບບ້ານ. ໝໍເລົ່ນແມ່ນບໍ່? ເວົ້າແທ້. ເມື່ອໄດ້ຍິນແບບນັ້ນແລ້ວ ທ້າວກີກໍເລີຍໂສກເສົ້າເສຍໃຈ ເພາະວ່າອ້າຍລາວຈະຈາກໄປເນາະ ມີເວລາຢູ່ໄດ້ 3 ມື້ເທົ່ານັ້ນ. ເມື່ອລາວຄິດຢ່າງໜຶ່ງ ລາວກໍເກີດປັນຍາຂຶ້ນມາວ່າ ໃນໝູ່ບ້ານເດວເຈນແຫ່ງນີ້ ມີນັກປາດຄົນໜຶ່ງທີ່ວ່າສະຫຼຽວສະຫຼາດ ແລະ ເປັນຜູ້ທີ່ວ່າຊ່ວຍຄົນໄດ້ຫຼາຍເນາະ ຈາກການປ່ວຍ. ຂ້ອຍຈະຕ້ອງໄປຫານັກປາດຄົນນັ້ນ. ແຜນທີ່ຢູ່ໃສ? ໂອ້ ລາວຢູ່ຂ້າງບ້ານ ຢູ່ຂ້າງ ນັກປາດ ຂ້ອຍມາຫາເຈົ້າ ເພາະວ່າຂ້ອຍຕ້ອງການຄວາມຊ່ວຍເຫຼືອ. ອ້າຍຂອງຂ້ອຍນັ້ນ ລາວປ່ວຍເປັນມະເຮັງຂັ້ນສຸດທ້າຍ. ນັກປາດ ໄດ້ໂປດເຖີດ ຊ່ວຍຂ້ອຍໜ້ອຍເວີຍ. ຂ້ອຍເຂົ້າໃຈແລ້ວ ຂ້ອຍເຂົ້າໃຈແລ້ວ. ຖ້າເຈົ້າຢາກໃຫ້ຂ້ອຍຊ່ອຍອ້າຍເຈົ້າ ເຈົ້າຕ້ອງເຮັດໃຫ້ຂ້ອຍສິ່ງໜຶ່ງກ່ອນ. ເຮັດຫຍັງທ່ານນັກປາດ? ເວົ້າມາລະແມ່. ເຈົ້າຕ້ອງໄປຫາເມັດຖົ່ວທີ່ຢູ່ໃນບ້ານທີ່ບໍ່ມີຄົນຕາຍມາໃຫ້ຂ້ອຍ. ແມ່ນແລ້ວ. ແລ້ວທ່ານຈະຊ່ວຍອ້າຍຂອງຂ້ອຍໄດ້ແມ່ນບໍ່? ຖ້າເຈົ້າເຮັດຕາມທີ່ຂ້ອຍບອກໄດ້ ຂ້ອຍອາດຈະຊ່ວຍໄດ້. ທ່ານນັກປາດ ແມ່ນກຽມລ້າງມີດໄວ້ເລີຍ ທ່ານນັກປາດ. ໄມ່ໃຊ່ປາດແບບນັ້ນ. ຂ້ອຍຈະຕ້ອງໄປຕາມຫາເມັດຖົ່ວທີ່ຢູ່ບ້ານຂອງຄົນທີ່ບໍ່ມີຄົນຕາຍ. ອ້າຍ ແຂງໃຈໄວ້ເດີ. ນ້ອງຄົນນີ້ຈະຊ່ວຍອ້າຍເອງ. ເລີ່ມເດີນທາງໄປເລາະໃນໝູ່ບ້ານເນາະ ລາວກໍເລີ່ມໄລ່ໄປແຕ່ລະໝູ່ບ້ານ ໝູ່ບ້ານ ຈົນໄດ້ມາເຈີທີ່ປະຕູບ້ານໜຶ່ງ ກໍເລີຍເຄາະປະຕູດັງກອກກອກກອກ. ໃຜຢູ່ບໍ່? ໂອ້ ເຮົາຕ້ອງການຄວາມຊ່ວຍເຫຼືອຂອງແມ່ ອັນ ຢູ່ບ້ານເອື້ອຍຈະມີເມັດຖົ່ວ. ອ້າຍເຂົາອາດຈະຕ້ອງຮອດກໍເປັນໄດ້. ເອົານີ້ນ້ອງຊາຍ ເມັດຖົ່ວທີ່ເຈົ້າຕ້ອງການ. ຂອບໃຈເອື້ອຍ. ໂອ້ ເອື້ອຍ ເອື້ອຍຂໍຖາມເອື້ອຍກ່ອນ ບ້ານເອື້ອຍນະເຄີຍມີຄົນຕາຍບໍ່? ນ້ອງຊາຍ ພໍ່ເອື້ອຍກະຫາກະຕາຍມື້ວານນີ້ກ່ອນ. ບ້ານເອື້ອຍກະມີຄົນຕາຍ ເສຍໃຈນຳຫຼາຍໆ ນ້ອງຊາຍ. ບໍ່ເປັນຫຍັງເອື້ອຍ ບໍ່ເປັນຫຍັງເອື້ອຍ ນ້ອງ ເມັດຖົ່ວນີ້ຄົງຈະບໍ່ຈຳເປັນຫຍັງກັບນ້ອງ. ຂອບໃຈເອື້ອຍຫຼາຍ. ແຕ່ລາວຍັງບໍ່ໝົດຫວັງ ຍັງກ້າວເດີນຕໍ່ໄປເພື່ອຈະຫາບ້ານຫຼັງຕໍ່ໄປ. ເຮົາຈະຕ້ອງຕາມຫາເມັດຖົ່ວເມັດນັ້ນໃຫ້ໄດ້. ຫຼັງທີສອງ ລາວກໍໄດ້ເຄາະປະຕູເຂົ້າໄປ ກອກກອກກອກ. ແມ່ທົວຈາກບ້ານທີ່ບໍ່ມີຄົນຕາຍໃຫ້ຈົ່ງໄດ້. ແລ້ວແລ້ວລາວກໍເດີນທາງໄປບ້ານຫຼັງທີສາມ. ພໍໄປຮອດແລ້ວ ລາວກໍຮູ້ສຶກອິດເມື່ອຍແຮງເນາະ. ດ້ວຍຄວາມເສຍໃຈກໍນັ່ງໄຫ້ວ່າ ໂອ້ ຈັກຊິມີບ້ານໃດເນາະທີ່ວ່າມີແມ່ທົວ ທີ່ວ່າບໍ່ມີຄົນຕາຍ. ກໍເລີຍຕັດສິນໃຈໄປບ້ານຫຼັງນີ້. ເຄາະປະຕູບ້ານລາວດັງ ກອກ ກອກ ກອກ. ໂອ້ຍ ໃຄມາໂວຍວາຍອະໄລແຖວນີ້? ອຸ້ຍ ວ່າໄງ? ຂ້າມປະເທດມາເລີຍນະເນີ້ຍ. ມີອະໄລຄະ? ອ້າຍຂອງເຮົາລາວປ່ວຍໜັກ ລາວເປັນມະເຮັງຂັ້ນສຸດທ້າຍ ເຊິ່ງເຮົາໄປຫານັກປາດ ແລະ ນັກປາດນັ້ນໄດ້ບອກໃຫ້ເຮົາວ່າ ໃຫ້ເອົາແມ່ທົວຈາກບ້ານທີ່ບໍ່ມີຄົນຕາຍມາ. ເຮົາກໍເລີຍໄປເລາະບ້ານນັ້ນບ້ານນີ້ ແລ້ວມາເຈີບ້ານນີ້ເປັນຫຼັງສຸດທ້າຍ. ເອື້ອຍ ໄດ້ໂປດເຖີ ເຈົ້າມີສິ່ງທີ່ເຮົາຕາມຫາຢູ່ບໍ່? ເຮົາກໍພໍຈະຊ່ວຍເທີໄດ້ນະ. ຂ້ອຍມີຄວາມຫວັງແລ້ວ. ແຕ່ສິ່ງທີ່ເທີພູດອະ ມັນກໍເປັນໄປໄດ້ຍາກຢູ່ ແຕ່ວ່າເທີກໍຕ້ອງໄປຕາມຫາສິ່ງມີຊີວິດສາມຂາມາໃຫ້ເຮົາ. ເທີຄິດວ່າເທີຫາໄດ້ໄໝ? ຖ້າເທີຫາມາໄດ້ນະ ຄ່ອຍມາວ່າກັນ. Oh my god! ສິ່ງມີຊີວິດສາມຂາ ສາມຂາ ມັນຄືອີ່ຫຍັງເນາະ? ສະຕາຂ້ອຍ ອ້າຍກໍຕາຍ ພໍ່ແມ່ກໍຕາຍແຕ່ນ້ອຍ ເຫຼືອແຕ່ອ້າຍສອງຄົນ ອ້າຍກໍສະພາບຊິມາຕາຍອີກ. ໂອ້ຍ ຕາຍແລ້ວ ຂ້ອຍຊິເຮັດຈັ່ງໃດດີ? ມັນແມ່ນສັດອີ່ຫຍັງເນາະ? ຫຼືວ່າຂ້ອຍຈະຕ້ອງຕັດຂາໝາຂາໜຶ່ງ? ສະຕາຂ້ອຍເປັນຫຍັງຕ້ອງມາເຈີເລື່ອງແບບນີ້? ໂອ້ ແມ່ນ ນີ້ແຫຼະສາມຂາ. ອັນສັດຊີວິດສາມຂາມັນຢູ່ໃສເນາະ? ແລ້ວລາວກໍມີປັນຍາເກີດຂຶ້ນ ຫັນໄປປຶບ ແລ່ນໂດດກອດຂາໄປເລີຍ. ສາມຂາ ພໍແລ້ວ. ປະຕູ ບໍ່ຟ້າວໄປ ເຮົາຕ້ອງການ ຄືວ່າອ້າຍເຮົານະ ອ້າຍເຮົາຕາຍແລ້ວອະ. ແມ່ຕູ້ຊ່ວຍໄດ້ ແມ່ຕູ້ໄປກັບເຮົາ ໄປຊ່ວຍອ້າຍເຮົາ ເຈົ້າຄືຄວາມຫວັງສຸດທ້າຍຂອງເຮົາ ໄປກັບເຮົາກ່ອນ. ສຸດທ້າຍ ລັອກກີ້ກໍໄດ້ພາສັດສາມຂາໄປບ້ານຫຼັງທີສາມ ເຄາະປະຕູ ກອກ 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 ກອກ. ມີຄົນຢູ່ບໍ່? ໄປເຈີແລ້ວ. ນີ້ເຄາະປະຕູຫຼັງບ້ານແນ່ນອນ ເມື່ອກີ້ໄມ່ ໂອ້ຍ ອະໄລເນີ້ຍ ປວດແອວ ປວດແອວ. ອ້າວ ເຮີ້ຍ ອະໄລອີກເນີ້ຍ? ຂ້ອຍເຈີສິ່ງທີ່ເຈົ້າຕ້ອງການແລ້ວ. ເຈົ້າຕ້ອງເອົາສິ່ງທີ່ເຮົາຕ້ອງການມາ ນີ້ນະ. ໂອ້ຍ ເທີ ເທີຍັງໄມ່ເຂົ້າໃຈອີກເຫລອ? ທຳໄມເທີມັນໂງ່ຢ່າງນີ້? ເທີຍັງໄມ່ເຂົ້າໃຈອີກເຫລອ? ຄົນເຮົານະເກີດມານະ ມັນກໍຕ້ອງມີເກີດ ມີແກ່ ມີເຈັບ ແລ້ວມັນກໍຕ້ອງຕາຍ. ມັນໄມ່ມີຫຼອກບ້ານໃຄມັນໄມ່ມີຄົນຕາຍນະ. ເທີຍັງໄມ່ເຂົ້າໃຈອີກເຫລອ? ໄປໄກໆເລີຍນະ. ໄລ່ຂ້າທັນທີເລີຍສາມຂານີ້. ສິ່ງທີ່ຂ້ອຍເຮັດກັບລາວນັ້ນ ລາວຕົວະຂ້ອຍມາ. ຂ້ອຍຈະກັບໄປຫານັກປາດຄົນນັ້ນ. ຂ້ອຍຍອມແພ້ແລ້ວ. ໂອ້ຍ ຈ້າງມາກີ່ພັນລ້ານເນີ້ຍ. 7 ນາທີຜ່ານໄປ. ຂ້ອຍຮູ້ແລ້ວວ່າບໍ່ມີບ້ານຫຼັງໃດດອກທີ່ບໍ່ມີຄົນຕາຍ ແຕ່ຂ້ອຍທຳໃຈບໍ່ໄດ້. ພໍ່ໜຸ່ມເອີຍ ເຈົ້າຫາຮູ້ໄດ້ວ່າ ບໍ່ມີບ້ານຫຼັງໃດທີ່ບໍ່ມີຄົນຕາຍ. ໄປເລີຍນະ ໄປເລີຍ. ໜ້າແດງເລີຍນະ. ອັນນັ້ນປາດຊິເວົ້າຫຍັງຕໍ່ ຈົບແລ້ວ. ອັນນີ້ກໍເອົາ.